ໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ ສຸໂຂ ປຸນຍັດສະ ອຸດຈະໂຍ ສຸຂາ ສັງຄະສະ ສາມັກຄີຕິ. ຕັ້ງໃຈຟັງ ໃນຊ່ວງທີ່ແມ່ຄົວເພິ່ນຈັດເຂົ້າຈັດປາຍັງບໍ່ລຽບຮ້ອຍດີ ເຮົາກໍຟັງທຳ ບໍ່ໃຫ້ເສຍເວລາ ແລະ ໃນຊ່ວງທີ່ເຮົາກິນເຂົ້າກໍຈະມີເຈົ້າໜ້າທີ່ມາອູ້ຟັງ. ວັນນີ້ອາດຈະມີເຈີນຄົນທີ່ເປັນເຈົ້າໜ້າທີ່ສອງຄົນມາອູ້ກັບເຮົາຕອນກິນເຂົ້າ. ຄົນໜຶ່ງທີ່ເພິ່ນເອົານີ້ມາຖວາຍ ຄຸນອະໄລນະ ຫຼວງພໍ່ຈຳຊື່ເດີບໍ່ໄດ້. ຄຸນອ້ອຍນະ ຄຸນອ້ອຍເອົານີ້ມາຖວາຍໄວ້ວ່າອະໄລ ເພື່ອອະໄລ ຮັກສາອະໄລ ເທີຈະມາຊີ້ແຈງຕອນເຮົາສັນຂ້າວ. ແລ້ວກໍຄຸນພິມກໍຈະມາຊີ້ແຈງເລື່ອງການດູແລຮັກສາ ເລື່ອງທ່ວງທ່າ ເລື່ອງນວດອະໄລ ແຕ່ຄຸນພິມຢູ່ຫຼືເປົ່າ? ດຽວບອກໃຫ້ເທີດ້ວຍນະ. ເອົາ ຕັ້ງໃຈຟັງ. ເອົາລະ ກໍຂໍໂອກາດພໍ່ແມ່ພີ່ນ້ອງຕັ້ງໃຈຟັງ ຫັນໃຈມາທາງນີ້ ຢ່າໄປຫັນໃຈໄປທາງອື່ນ ດຽວຢ່າບໍ່ມີສະມາທິນະ. ໃນຊ່ວງທີ່ເຮົາກຳລັງນັ່ງຟັງທຳນີ້ ຖືວ່າເປັນການທຳສະມາທິໄປໃນຕົວນະ. ກົ້ມຕາໃຫ້ຕ່ຳລົງ ເອົາຫູມາທາງເພ້. ຖ້າຫູຕາຊີກຊັນໄປທີ່ອື່ນນີ້ ຈິດເຮົາຈະບໍ່ເປັນສະມາທິ ເພິ່ນວ່າ. ຈິດເຮົາມັນຈະໄປໂດຍຫູ ຕາ ຈົມູກ ລີ້ນ ກາຍ. ເຮົາກໍຈະຟັງຫຍັງບໍ່ໄດ້ຍິນແບບນີ້ນະ ເພາະມັນເຂົ້າຫຼາຍຕາງ. ໃນຊ່ວງທີ່ຟັງທຳນີ້ ເອົາເຂົ້າຕາງດຽວນະ. ຄົນທີ່ຫູບໍ່ຄ່ອຍດີທຸກວັນນີ້ ກໍເພາະວ່າໃນຊ່ວງທີ່ພະເທດນີ້ ບໍ່ຄ່ອຍຕັ້ງໃຈຟັງ. ພໍແກ່ມາໜ້ອຍກໍຫູໜວກ ຫູໜາ ຫູຕິບ ຫູຕັນໄປ. ກໍວ່າໃນຊ່ວງນັ້ນ ຊ່ວງສະໄໝເຮົາໜຸ່ມໆກຳໆ ເວລາພະຟັງເທດ ຫັນໄປອູ້ກັນພ້ອງ ຫັນໄປຄຸຍກັນພ້ອງ ຫັນໄປອູ້ເລື່ອງອື່ນ ຢ່າງທີ່ປ່າຊ້ານີ້ນະ. ເວລາພະເທດທີ່ປ່າຊ້າກໍເໝືອນກັນ ຮູ້ກັນໂອມັງໂອມັງ. ຄົນແກ່ເຮົາ ຍາຍນັນກໍໄທເໝືອນກັນ ໄທແຕ່ກ່ອນເນາະ ຍາຍນັນກໍເລີຍຫູຕັນໄປ ຫູກໍດີພ້ອງ ດຽວນີ້ຫູດີຂຶ້ນມານະ ເພາະຫຼາຍຄົນເປັນຢູ່. ອັນນີ້ກໍວິບາກນະ ມັນມີວິບາກຂອງມັນ. ແລ້ວກໍສຳລັບເລື່ອງຂອງເງິນກອງທຶນເພື່ອຫຍັງ? ເພື່ອເຮົາຈະໄດ້ລວບລວມແຕ່ລະວັນພະ ວັນພະເນີ້ຍ ເປັນເງິນຂອງພໍ່ແມ່ພີ່ນ້ອງ. ການທີ່ເຮົາມາຕັກບາດເນີ້ຍ ແລ້ວກໍໃສ່ຕັງເນີ້ຍ ຖືວ່າມາບໍລິຈາກເຂົ້າກອງທຶນ. ແຕ່ລະເດືອນ ແຕ່ລະເດືອນເຮົາກໍເກັບເຂົ້າບັນຊີໄວ້. ຊຶ່ງຄະນະກຳມະການກອງທຶນກໍມີຜູ້ໃຫຍ່ລັນເປັນປະທານ, ຈາກນັ້ນກໍມີລຸງວັນ ລຸງໂນຍ ຜູ້ໃຫຍ່ນິດ ແລ້ວກໍຄຸນຫຍັງກໍ ຄຸນດາບພັດ ແລ້ວກໍສີແກ້ວ. ດຽວເພິ່ນປ່ຽນຊື່ໃໝ່ ຈຳກໍໄດ້ ສີອຳໄພນີ້ແຫຼະ ສີອຳໄພກັບຜູ້ໃຫຍ່ສັນ ຊື່ໃໝ່. ເຮົາກໍລວບລວມໄປເປີດບັນຊີເດັ່ນໃຈນີ້ເນາະ ເປີດບັນຊີໃກ້ໆຫັ້ນ. ທັງນີ້ເພື່ອວ່າສົມມຸດວ່າເພິ່ນ ຄົນທີ່ເພິ່ນມີສັດທາຫຍັງມາຈາກອຸດຕະດິດເນີ້ຍ ຄາວທີ່ແລ້ວຢ່າງປ້າແຕວນີ້ ເພິ່ນໃຫ້ມາ 10,000 ມາເຂົ້າກອງທຶນ ແທນທີ່ຈະເສຍ 500 ໂຕນີ້ເປັນໝື່ນປາຍ 20,000 ລະນະ. ແລ້ວກອງທຶນນີ້ເວລາມັນໃຫຍ່ຂຶ້ນເປັນລ້ານ 2 ລ້ານຂຶ້ນໄປນີ້ ເຮົາກໍຈະໄປສົງເຄາະວ່າຄົນໃນທີ່ພໍມີເວລາ ເວລາເຮົາຈັດງານອົບຮົມດູແລສຸຂະພາບທີ່ໄຫນ ໝໍຂຽວມາກະ ໝໍໂນຍມາກະ ຫຼືວ່າໝໍນັ້ນສຸຂະພາບທາງເລືອກ ເຮົາກໍສະໜັບສະໜູນໃຫ້ໄປອົບຮົມ. ຖ້າມີການເສຍຄ່າລົງທະບຽນກະ ເສຍຄ່າລົດກະ ເຮົາເອົາກອງທຶນເນີ້ຍຈ່າຍໄປ. ອັນນີ້ສຳລັບຄົນເປັນນະ. ສຳລັບຄົນປ່ວຍນີ້ກະ ເວລາຊ່ວຍຕົວເອງບໍ່ໄດ້ ໄປຢູ່ໂຮງພະຍາບານກະ ບໍ່ມີພີ່ນ້ອງໄປຢາມກະ ບໍ່ມີລົດໄປສົ່ງໄປຮັບກະ ເຮົາກໍໃຊ້ກອງທຶນເນີ້ຍ ຈ້າງຄົນໄປພໍ ໄປຄອຍດູແລຄົນປ່ວຍຂອງເຮົາ. ຕອນແລກນີ້ເຮົາກໍເອົາສະເພາະບ້ານໝູ່ 7 ນີ້ກ່ອນນີ້ນະ. ແຕ່ຖ້າໝູ່ 1 ມາຊ່ວຍ ມາໝູ່ 9 ມາຊ່ວຍ ກໍໝາຍຄວາມວ່າເອົາຄົນທີ່ມາເນີ້ຍ ບໍ່ຈະເອົາທັງໝູ່ນະ. ຖ້າສົມມຸດວ່າບ້ານໝູ່ 1 ໝູ່ 9 ມາ ກໍສະເພາະຄົນຄອບຄົວນັ້ນນະ ເຮົາຈະສົງເຄາະກັນ. ຢ່າງຄອບຄົວລຸງໜານສຸກນີ້ກໍຢູ່ບ້ານໝູ່ 1 ນີ້ນະ ແຕ່ວ່າເພິ່ນມາຮ່ວມທຸກວັນ ວັນພະ ກໍລຸງໜານສຸກເພິ່ນບໍ່ໄດ້ມາ ປ້າໃບບໍ່ໄດ້ມາ ກໍລູກສາວເພິ່ນມາ ເຮົາກໍສົງເຄາະເຖິງພໍ່ເຖິງແມ່ດ້ວຍ. ຂໍໃຫ້ຄົນໃດຄົນໜຶ່ງໃນຄອບຄົວນັ້ນມາ ເຮົາກໍສົງເຄາະເຖິງພໍ່ເຖິງແມ່. ໝາຍຄວາມວ່າຖ້າລູກມາກໍມີຜົນເຖິງພໍ່ແມ່ດ້ວຍ ເງິນກອງທຶນອັນນີ້ນະ. ພໍ່ແມ່ເຈັບໄຂ້ໄດ້ເປັນ ຫຼືຂາດຢູກຂາດຢາຫາໝໍ ຂາດລົດຂາດລານີ້ ກອງທຶນອັນນີ້ກໍຈະຊ່ວຍ. ອັນນັ້ນມັນມີຜົນດີຢ່າງນະ. ທີນີ້ເວລາຫຼວງພໍ່ໄປສວດໄປງານສົບຫຍັງຕ່າງໆ ບ້ານເຮົານີ້ ເຮົາກໍໄດ້ກັນເທດມາ. ທີ່ແລ້ວມານີ້ຫຼວງພໍ່ບໍ່ເອົາກັນເທດບ້ານເຮົາ ໄປເອົາບ້ານອື່ນ. ຫຼືເອົາບາງຄົນທີ່ເຂົາມີອັນຈະກິນ ຄົນບໍ່ຮ້າຍບໍ່ດີ ຫຼືຄົນຈົນ ຫຼວງພໍ່ກໍບໍ່ເອົາ. ບາງທີກໍໄດ້ບໍລິຈາກລວມໄປເທື່ອລະພັນສອງພັນ ເພື່ອຫຍັງ? ເພື່ອສົງເຄາະກັນ. ທີນີ້ຫຼວງພໍ່ວ່າ ໂອ້ ອັນກໍບໍ່ໄຫວເນາະ ກໍເລີຍເອົາຕັ້ງກອງທຶນຂຶ້ນມາ. ແທນທີ່ບໍ່ເອົາກັນເທດຕໍ່ໄປ ຫຼວງພໍ່ຕ້ອງເອົາລະນີ້ນະ ເອົາມາ ສົມມຸດວ່າໄດ້ສັກກັນລະໝື່ນສອງໝື່ນນີ້ນະ ກໍເອົາມາໃສ່ກອງທຶນເຮົາໄວ້ ເງິນກໍຈະເພີ່ມຂຶ້ນເລື້ອຍໆ ເພີ່ມຂຶ້ນຈາກແຫຼ່ງທີໜຶ່ງ ກໍຄືເຮົາຕັກບາດທຸກວັນພະ ສອງ ເວລາຫຼວງພໍ່ໄປເທດງານສົບຕ່າງໆໃນບ້ານເຮົາ ສາມ ຄົນຕ່າງຖິ່ນຕ່າງແດນທີ່ເພິ່ນມາຈາກທີ່ໄກ ຖ້າເຮົາຮູ້ເຖິງກອງທຶນອັນນີ້ ເພິ່ນມີສັດທາ ຫຼືວ່າຄົນໃດມີເງິນທຶນສົງເຄາະຫຍັງໃນໝູ່ບ້ານນີ້ ຄົນແກ່ກັບຄົນຊະລາກັບຜູ້ສູງອາຍຸ ເຮົາກໍມາສົມທົບກັນນີ້ ແລ້ວກໍໄດ້ກອງທຶນອັນນີ້ມານະ ເຮົາກໍບໍລິຫານ ກອງທຶນອັນນີ້ຈຸດປະສົງເພື່ອ ໜຶ່ງ ສົງເຄາະຄົນທີ່ກຳລັງເຈັບໄຂ້ໄດ້ປ່ວຍ ຫຼືບໍ່ໄຂ້ບໍ່ປ່ວຍ ແຕ່ວ່າເວລາເຂົາມີການອົບຮົມແພດທາງເລືອກ ກັບອົບຮົມດ້ານສຸຂະພາບກະ ເຮົາກໍຈະສົ່ງໄປ. ປະການທີສອງ ຄົນເຈັບຄົນປ່ວຍແລ້ວ ລູກບໍ່ຄ່ອຍໄດ້ຢູ່ບ້ານ ຫຼານບໍ່ຄ່ອຍໄດ້ຢູ່ເຝົ້າ ເຮົາກະອາດຈະເອົາປັດໄຈສ່ວນເນີ້ຍ ໄປຊ່ວຍສົງເຄາະຄົນທີ່ມາຊ່ວຍດູແລ. ສົມມຸດໃຜວ່າງ ສົມມຸດຍາຍປາຍວ່າງ ຍາຍຫຍັງນະ ຍາຍນັນປ່ວຍເນາະ ສົມມຸດເອົາຍາຍນັນກ່ອນນະ ດຽວຄົນອື່ນເຂົາຈະໂທດ ຍາຍນັນປ່ວຍ ບໍ່ມີໃຜມາເຝົ້າເນາະ ເອົາເງິນກອງທຶນໄປຈ້າງຍາຍປາຍມາພໍ ວັນລະ 5 ບາດ 10 ບາດ ມາພໍແກ້ກຳເດີ ຕອນເວລາກິນເຂົ້າກິນຢາ ຕອນເວລາຂຶ້ນເວລາລົງຫຍັງຕ່າງບໍ່ສະດວກ ຍາຍປາຍກໍຢ່າມາເຝົ້າ ສົມມຸດນະ ຫຼືຜູ້ນັ້ນສຸກປ່ວຍ ຜູ້ນັ້ນສຸກປ່ວຍ ບໍ່ມີລູກເຕົ້າໄປທຳມາຫາກິນໝົດ ຍາຍໃບກໍສູ້ບໍ່ໄຫວ ເຮົາກໍຄົນໃດຄົນໜຶ່ງທີ່ໄປອາສາໄປຊ່ວຍ ສຳລັບຜູ້ສູງອາຍຸ ໃຫ້ມານາເຂົາກໍມາຊ່ວຍ. ຄວາມຈິງຄວນຈະເອົາແຮງກັນຕອນທີ່ມີຊີວິດນີ້ເນາະ ເອົາແຮງກັນໄປຊ່ວຍດູແລ ເອົາແຮງກັນຕອນໄປສົ່ງພະເຈົ້ານີ້ ມັນກໍຕາຍໄປເລື້ອຍໆນະ ຕາຍໜັກຂຶ້ນເລື້ອຍໆ ມັນເອົາແຮງກັນລົງໄປ. ແຕ່ຖ້າດູແລຄົນປ່ວຍ ເອົາແຮງກັນຄົນປ່ວຍເນີ້ຍ ຍາຍສົມປ່ວຍເນາະ ເອົາ ຍາຍດີໄປເອົາແຮງດ້ວຍກັນ ໄປພໍໄປແລ ເປັນເວລາກິນນ້ຳແລ້ວຍັງ ກິນເຂົ້າກິນຢາຍັງ ແລ້ວກໍລູກເຕົ້າໄປທຳມາຫາກິນບໍ່ວ່າງ ຍາຍດີກໍໄປດູແລຍາຍສົມ ເອົາແຮງກັນ. ແຖມນ້ອຍຍາຍດີປ່ວຍ ລູກຍາຍສົມກໍ ໂອ້ ຕອນນັ້ນພໍດີເພິ່ນມາເອົາແຮງດູພໍ່ອີ່ແມ່ ຕອນນີ້ພໍດີເພິ່ນປ່ວຍ ກໍລູກສົມເນີ້ຍກໍຈະມາດູແລພໍດີແຖມເນີ້ຍ ມັນກໍເປັນໄປໄດ້ກໍແລກັນ ແລ້ວເຮົາກໍຈ້າງກັນຄົນວັນ 5 ບາດ 10 ບາດ ສຳລັບຄົນມີເວລາວ່າງ. ຄຳດີຜູ້ສູງອາຍຸເອງຢ່າດູແລກັນເອງ. ສົມມຸດວ່າລຸງວັນນີ້ເນາະ ບໍ່ສະບາຍ ທີນີ້ຜູ້ສູງອາຍຸດ້ວຍກັນ ຢ່າງຜູ້ໃຫຍ່ນິດບໍ່ວ່າງຢູ່ ໄປດູແລລຸງວັນ ເອົາແຮງກັນລັກສະນະຢ່າງນີ້ ເອົາແຮງຄົນເປັນ ເອົາແຮງຄົນປ່ວຍ ດີກວ່າເອົາແຮງຄົນຕາຍນະ ໃຊ່ກໍ ຄືຕາຍແລ້ວບໍ່ໄປຂວ້າງກໍແລ້ວໄປ ເໝັນກັບບ້ານກໍແລ້ວໄປ ໃຜຢາກມາບໍ່ມາກໍຊ່າງນີ້ນະ. ເພາະຕາຍແລ້ວນີ້ໝາຍຄວາມວ່າມັນກໍຮຽກວ່າມັນກາຍເປັນທຳນຽມໄປນະ. ອັນນີ້ເລື່ອງກອງທຶນນະ. ເລື່ອງທີສອງ ຄືເລື່ອງການກໍ່ສ້າງມ້າງແປງ. ແຕ່ກ່ອນຈະເຖິງເລື່ອງນັ້ນ ຫຼວງພໍ່ຂໍອູ້ເລື່ອງກິນເລື່ອງຕານກຳໜຶ່ງ ວ່າການທີ່ເຮົາທຸກລຳບາກຍາກຈົນ ທຸກຍາກປາກໝອງ ກໍເພາະວ່າບັນພະບຸລຸດເຮົາທີ່ແລ້ວມານີ້ ບໍ່ໃຄ່ທຳບຸນກິນຕານ ບໍ່ໄດ້ເຂົ້າວັດເຂົ້າວາ ລູກກໍບໍ່ໄດ້ສົມບັດບຸນອັນນັ້ນ ເກີດມາກໍຕ້ອງມີອັນເປັນ ຮຽນບໍ່ຈົບ ຂ້ອງການໜັກ ຂ້ອງວັນຄ່ຳວັນຄ່ຳ ບໍ່ໄດ້ພັກໄດ້ຜ່ອນ ເຂົາມີການມີງານຫຍັງກໍບໍ່ໄດ້ໄປ ຖ້າໄປກໍຂາດເງິນ ກໍຂາດຫຼັງສູ້ຟ້າໜ້າສູ້ດິນເນີ້ຍ ພໍ່ແມ່ເຮົາບໍ່ໄດ້ສ້າງໄວ້ໃນອະດີດ. ທີນີ້ຕົວເຮົາກໍຍັງບໍ່ໄດ້ສ້າງແຖມ ແລ້ວກໍລູກເຮົາກໍຈົນໄປເລື້ອຍໆ ກັບນີ້ນະ ຫຼານກໍຈົນໄປແຖມ ເພາະວ່າເຮົາກໍບໍ່ໄດ້ສ້າງໃຫ້ລູກໃຫ້ຫຼານ. ແຕ່ຖ້າສົມມຸດເອົາລະ ເຮົາຮູ້ວ່າພໍ່ແມ່ໃນອະດີດເນີ້ຍ ບໍ່ໄດ້ສ້າງໄອ້ບຸນອັນນີ້ເອົາໄວ້ ເຮົາກໍມາເຂົ້າເພື່ອຫຍັງ? ເພື່ອລູກຂອງເຮົາ ຫຼານຂອງເຮົາທີ່ຕໍ່ໄປເນີ້ຍ ເຮົາໄດ້ສ້າງເຜື່ອໄວ້ ຕໍ່ໄປລູກຫຼານເຮົາກໍເປັນດີມີກິນຂຶ້ນ ເພາະວ່າເຮົາໄດ້ສ້າງເຜື່ອເຂົາໄວ້. ເພາະນັ້ນບຸນນັ້ນມັນຈະຖ່າຍທອດກັນ ເໝືອນກັບເມັດໄມ້ເນີ້ຍ ເມັດຜົນລະໄມ້ ແຕ່ກ່ອນ ສະໄໝກ່ອນພຸ້ນກໍມີເຄົ້າ 2000 3000 ປີ ທຸກວັນກໍມີເຄົ້າ ມັນກໍສືບທອດກັນມາເລື້ອຍ ມັນບໍ່ຈະຫາຍໄປໃນ ເຄົ້າກໍຈະຢູ່ໄປແຖມຫຼາຍພັນຫຼາຍໝື່ນປີ ຕາບທີ່ມີຄົນຍັງປູກຢູ່ ມັນກໍທອດກັນໄປເລື້ອຍ. ຄົນເຮົາເໝືອນກັນ ທີ່ວ່າຕາຍໄປແລ້ວກໍໄປເກີດຢູ່ໃນລູກໃນຫຼານ ຖ້າລູກຫຼານເຮົາເຈັບເປັນເຢັນອຸ່ນ ກໍໝາຍຄວາມວ່າຄົນພໍ່ແມ່ທີ່ຕາຍໄປກໍຕ້ອງເຈັບໂດຍ ຖ້າລູກຫຼານເຮົາໄປຕິດຄຸກຕິດຢາ ພໍ່ແມ່ເຮົາກໍໄປຕິດໂດຍ ເພາະມັນຈິດຢູ່ໃນໃຈເຮົາຫັ້ນນະ. ເພາະນັ້ນເວລາເຮົາໄດ້ທຳບຸນກິນຕານເນີ້ຍ ເຮົາກໍຈະມີ ຈິດສຳນຶກທີ່ດີ ມີການໄດ້ຟັງທຳ ມີການໄດ້ຄິດດີ ອູ້ດີ ທຳດີຂຶ້ນມາ ຄົນກໍຮັກກໍຫຸມ ທຳງານກໍທຳງານເບົາ ໄດ້ເງິນດີ ມີສະຕິປັນຍາຂຶ້ນມາ. ແຕ່ເຮົາບໍ່ໄດ້ເຂົ້າວັດເຂົ້າວາ ບໍ່ໄດ້ຈຳສິນ ບໍ່ໄດ້ຟັງທຳ ຈິດບໍ່ສະຫງົບເນ່ຍ ອູ້ກໍບໍ່ຈ້າງ ທຳກໍບໍ່ຈ້າງ ຄິດກໍບໍ່ຈ້າງ ອູ້ຫຍັງໄປກໍມີແຕ່ຄົນບໍ່ຊອບ ຍະຫຍັງໄປກໍມີແຕ່ຄົນຊັງ ຄິດຫຍັງໄປຄົນກໍບໍ່ເອົາໂຕຍ. ສະແດງວ່າເຮົາບໍ່ໄດ້ຟັງທຳ ຮັກສາສິນມາກ່ອນ ບຸນທີ່ຈະໄປສະໜັບສະໜູນການທຳ ການອູ້ ການຄິດຂອງເຮົາກໍບໍ່ເຂັ້ມແຂງ. ບາງຄົນໄປເປັນລູກຈ້າງເຂົາ ໄປຢູ່ກັບເຈົ້າຄົນນາຍ ອູ້ດີ ບໍລິການດີ ຄົນນັ້ນກໍຮູ້ສຶກວ່າເງິນເດືອນຂຶ້ນ ເຈົ້ານາຍຮັກ. ບາງຄົນໄປຢູ່ກັບເພິ່ນແລ້ວ ອູ້ບໍ່ດີ ອູ້ກໍບໍ່ມ່ວນ ເວລາຂອງເຈົ້າຂອງເພິ່ນເຜີກໍແຊບຂອງເພິ່ນແຖມອີກ ຄົນນັ້ນກໍຕົກຕ່ຳໄປຕິກໆ ເພາະບໍ່ເຄີຍເຂົ້າວັດ. ນີ້ມັນມີຜົນຕໍ່ເນື່ອງກັນນະ. ນັ້ນເວລາເຮົາມາຕານໜຶ້ງເຂົ້າເນ່ຍ ພະກໍວ່າ ເອວັງໂຫຕຸດີຫຼີ ອາຈານໃນວັນນີ້ກໍເປັນວັນດີ ທັງໆທີ່ວັນນີ້ມັນກໍເປັນໂລກາວິບາດ ວັນມະຫາວິນາດຫຍັງກໍວ່າເປັນວັນດີໝົດທຸກເຈົ້ານະ. ຖ້າວັນນີ້ກໍເປັນວັນໂລກາມະຫາວິນາດ ບໍ່ໄດ້ກິນເຂົ້າອີກເດ້ນະ. ເພິ່ນເອົາ ວັນນີ້ມັນວັນບໍ່ດີນະ ເຮົາບໍ່ຕານທຸກເຈົ້າ ເອົາຍົກເຂົ້າກັບບ້ານນີ້ບໍ່ໄດ້ກິນນະ ທຸກເຈົ້າກໍເປັນວັນດີໄວ້ກ່ອນນະ ກໍວ່າສົມມຸດ. ທີນີ້ເຮົາຢ່າແນ່ໃຈໄດ້ຈັ່ງໃດທີ່ເຮົາຕານເຂົ້າໄປຫາພໍ່ຫາແມ່ເນ່ຍ ຂະໜາດຕອນທີ່ເພິ່ນມີຊີວິດຢູ່ ເພິ່ນຍັງບໍ່ເຂົ້າວັດເຂົ້າວາຈັກເທື່ອ ແລ້ວເຮົາຕານໄປຄືຕອນທີ່ຕາຍໄປແລ້ວ ຈະໄປກິນໄດ້ຈັ່ງໃດ? ຄົນທີ່ຈະໄດ້ຮັບຂັນເຂົ້າເຮົາ ຢ່າງນ້ອຍທີ່ສຸດ ເພິ່ນຕ້ອງມີບຸນມາຕໍ່ນະ ເພິ່ນໄດ້ເຄີຍເຂົ້າວັດຟັງທຳຮັກສາສິນມາ ເຂົ້າພັນສາ 3 ເດືອນກໍເຂົ້າຕົກຕ້ອງບາດເລື້ອຍໆ. ບາງຄົນເຂົ້າພັນສາ 3 ເດືອນ ເຂົ້າບໍ່ຕົກຕ້ອງບາດສັກເທື່ອນະ. ທີນີ້ປູ່ຍ່າຕາຍາຍທີ່ເຂົາຕາຍໄປແລ້ວນີ້ ເຂົາໄປເກີດໃນທາງບໍ່ດີປັບ ເຂົາກໍມາຂໍສ່ວນບຸນ ມາຂໍສ່ວນບຸນກັບເຮົາ. ທີນີ້ເຮົາບໍ່ໄດ້ທຳບຸນ ບໍ່ໄດ້ຮັກສາສິນ ບໍ່ໄດ້ຢາດນ້ຳຟັງທຳເລີຍເນ່ຍ ເຮົາກໍບໍ່ມີສ່ວນບຸນໃຫ້ເພິ່ນ. ພວກເພິ່ນມາຂໍ ມາເຂົ້າຝັນຜ່ອງ ມາຍາກໃຫ້ເຮົາປ່ວຍບໍ່ສະບາຍຜ່ອງ ມາຍາກໃຫ້ເຮົາເປັນອຸບັດຕິເຫດຜ່ອງ ມາຍາກຄອບຄົວເຮົາທະເລາະເບາະແວ້ງຜິດຖຽງກັນຜ່ອງ ມັນມາໃນຫຼາຍຮູບແບບ. ເພາະນັ້ນເພິ່ນຢາກກັນເຂົ້າກັບເຮົາກໍນຶກບໍ່ເຖິງເນາະ ແຕ່ເພິ່ນມາຄີ ມາກວນມາຄີເພິ່ນນະ ມາຄີບໍ່ໃຫ້ໄດ້ຢູ່ດີມີສຸກຫຍັງ ເພາະວ່າບໍ່ໄດ້ຕານໄປຫາເພິ່ນ. ເພາະນັ້ນເວລາເຮົາໄດ້ຕານກັບເຂົ້າກັບປາທຸກວັນພະວັນສິນແລ້ວນີ້ ເພິ່ນກະດີໃຈ ໄດ້ໄປເກີດໃນທາງທີ່ດີ ເປັນເທວະບຸດເທວະດາກໍມາຮັກສາ ຍາກເຮົາບໍ່ເປັນໂລກໄພໄຂ້ເຈັບ ໝັ່ນຍາກເຮົາຢູ່ດ້ວຍກັນຄວາມຮັກຄວາມສາມັກຄີ ຍາກເຮົາມີການມີງານດີ ຍາກເຮົາສຸຂະພາບດີ ເວລາມີອຸບັດຕິເຫດເພດໄພເຮົາກໍລອດຈີເອະ ບຸນມັນຊ່ວຍຈີອີ ມັນບໍ່ໃຊ່ຊ່ວຍໃຫ້ໄປຖືກຫວຍລວຍໂປ. ຄົນນັ້ນນະໄປທຳບຸນວັດໜຶ່ງວັນ ບໍ່ຫັນຖືກຫວຍສັກເທື່ອ. ບັດເຮົາຄິດໄປຈີເອະກໍ ບຸນກໍນຶກວ່າມັນຈະແລກປ່ຽນກັນເປັນເງິນເປັນທອງ ບໍ່ໃຊ່. ຖ້າສົມມຸດວ່າເຮົານັ່ງລົດໄປໄຫນເນ່ຍ ເກີດອຸບັດຕິເຫດ ຄົນຕາຍຕຶງຄັນ ເຮົາລອດຄົນດຽວເນ່ຍ ຊີວິດເຮົາມີຄ່າໄດ້ເປັນແສນເປັນລ້ານ. ທຳບຸນເທື່ອດຽວໄດ້ເປັນແສນເປັນລ້ານ ບຸນມັນຈະຮືຈະອັນ ໄອ້ຕອນທີ່ເຮົາລອດຊີວິດເດ້ວ່າ. ຫຼືບາງທີເຮົານັ່ງລົດມໍເຕີໄຊໄປເນ່ຍ ໄອ້ຄົນຂັບ ຄົນນັ່ງຊ້ອນທ້າຍເນ່ຍ ເວລາໄປສຽວໄປຊົນເຂົານີ້ ໄອ້ຄົນຂັບຖືກລົດອັດປັດແປ້ງໄວ້ ໄອ້ຄົນທີ່ນັ່ງຢູ່ທາງຫຼັງ ມັນເຄີຍເຂົ້າວັດຟັງທຳ ມັນກໍສະເດັນໄປແຖມທາງວ່າບໍ່ເປັນຫຍັງ ເພິ່ນກໍເທວະດາອຸ້ມໄວ້ ເພິ່ນວ່ານະ. ບຸນມັນຍັງມາລັກສະນະທີ່ອີກ ຄືທຸກຄົນນະມີເທວະບຸດເທວະດາຕິດຕາມພໍຕະຫຼອດເວລາ ວ່າເຮົາຍະຫຍັງ ອູ້ຫຍັງ ທຳຫຍັງ ແລ້ວເພິ່ນຈະບັນທຶກ ເຫັນບໍ່? ຖ້າຫາກວ່າໄປຍະດີບໍ່ດີນີ້ ບັນທຶກໃສ່ຫຍັງກໍ ໃສ່ໜັງໝາເນາະ ບັນທຶກໃສ່ໜັງໝາ. ຖ້າວ່າຄົນໃດຍະດີກໍບັນທຶກໃສ່ໃນແຜ່ນແບງທອງຄຳກະ ເປັນແຜ່ນທອງຄຳບັນທຶກ. ນັ້ນເວລາຈະຄິດບັນຊີກັນ ກໍຢ່າເອົາໜັງໝາກັບແຜ່ນທອງຄຳມາເຊັກວ່າ ຈື່ນີ້ໄປຕົກທາງໜັງໝາຫຼາຍ ຫຼືໄປຕົກໃຕ້ທອງຄຳຫຼາຍ. ບາງວັນເຮົາກໍທຳບໍ່ດີ ບາງວັນກໍທຳດີ ບາງວັນອູ້ດີ ບາງວັນອູ້ບໍ່ດີ. ສົມມຸດວ່າວັນເນີ້ຍ ເຮົາອູ້ 100 ເທື່ອນະ ບໍ່ດີສັກ 50 ເທື່ອ ດີສັກ 50 ເທື່ອ ນີ້ໝາຍຄວາມວ່າເປັນສູນ ເທົ່າກັນ. ແຕ່ວ່າເວລາສະເຫວີຍຜົນເນີ້ຍ ຕ້ອງໄປສະເຫວີຍຕັ້ງບໍ່ດີກ່ອນ ແລ້ວມາສະເຫວີຍຕັ້ງດີທີຫຼັງ. ແຕ່ຖ້າຫາກວັນນີ້ອູ້ 100 ເທື່ອ ມັນບໍ່ດີສັກ 70 ເທື່ອ ດີສັກ 30 ເທື່ອນະ ມັນກໍໄດ້ຜົນ 70 ຫັ້ນນະ. ເນີ້ຍ ຢ່າງວັນນັ້ນເນີ້ຍ 100 ນີ້ເຮົາຈະໄດ້ແຄ່ 70 ໄດ້ແຄ່ 30 ອະ 70 ນີ້ບໍ່ໄດ້ນະ. ຊື້ຫວຍແທນທີ່ລາງວັນທີ 1 ມັນໄດ້ລາງວັນສອງຕົວ ເລກສາມຕົວອີກນະ. ບຸນກຸສົນມັນຈະສະໜອງກັນ ຈະອັນໂດຍທີ່ເຮົາບໍ່ ຈະໄດ້ ເຮົາຈຶ່ງແປກໃຈວ່າຄົນນັ້ນໄດ້ ຄົນນີ້ບໍ່ໄດ້ ເພາະຕາມພື້ນບຸນກຸສົນຂອງເຂົາ. ຖ້າພື້ນບຸນກຸສົນເຮົາຍ່າງມາໜັກ ໂອກາດທີ່ເຮົາໄດ້ ສົມມຸດວ່າລູກເຮົາໄປຮຽນໄປສອບ ກໍລູກອີນັ້ນຈັດເກັ່ງ ບໍ່ຫັ້ນມາໄດ້ ລູກກູ ລູກອີນີ້ບໍ່ເກັ່ງ ສະໜ້ອຍຈະໄດ້ມາໄດ້ນະ. ອັນນີ້ບໍ່ເກັ່ງ ແຕ່ພໍ່ແມ່ມັນທຳບຸນມາຕະຫຼອດອະ ບຸນມັນຊ່ວຍ. ສົມມຸດເຂົາສະໝັກ 10 ຄົນ ແຕ່ວ່າເຂົາເອົາຄົນດຽວນີ້ນະ 10 ຄົນນີ້ ແປດຄົນເກັ່ງໆເດ້ນັ້ນ ອັນນີ້ບໍ່ເກັ່ງສະໜ້ອຍ ແຕ່ວ່າພໍ່ແມ່ມັນທຳບຸນປະຈຳ ມັນກັບໄດ້ເອະ. ອັນນີ້ມາສັງເກດມາຕະຫຼອດນະ ອໍ ບຸນກຸສົນມາຊ່ວຍຄົນທີ່ ທີນີ້ຄົນບໍ່ໃຄ່ທຳບຸນທຳກຸສົນນີ້ ລູກໄປຮຽນກໍບໍ່ຈົບ ໄປສະໝັກງານກໍບໍ່ໄດ້ ແຖມໄປຕິດບ່າວຕິດສາວໜີ ແຖມໄປຄ້າຢາໃຫ້ມັນຕ່າງຫາກນີ້ ເພາະພໍ່ແມ່ບໍ່ເຄີຍເຂົ້າວັດເຂົ້າວາສັກເທື່ອ ມັນຈະເປັນໄປຈັ່ງນັ້ນ. ດັ່ງນັ້ນ ບຸນກຸສົນນັ້ນ ເພິ່ນເຖິງວ່າມັນປັນມັນແຈກກັນບໍ່ໄດ້ ເປັນໄມ້ແຫກກາງ. ບຸນນີ້ບໍ່ມີໃຜປັນແຈກ ເໝືອນໄມ້ແຫກກາງ. ຄົນໃດຜ່າ ຄົນໃດທຳ ຄົນນັ້ນໄດ້ ເພິ່ນວ່ານະ. ດັ່ງນັ້ນ ໃນຈຸດນີ້ ເລື່ອງບຸນກຸສົນນີ້ເຂົ້າໃຈທີ່ອີນະ. ແລ້ວກະຂັນເຂົ້າທີ່ເຮົາຕານມານີ້ ເອ ແຕ່ອັນຄົນມາທຳບຸນກຸສົນເຕັມວັດເຕັມວາແລ້ວ ທຸກເຈົ້າໄປກິນໝົດໄດ້ຈັ່ງໃດ? ເຮົາກໍປ່ຽນແປງໃຫ້ໃໝ່ ປ່ຽນແປງວ່າເຮົາກິນເຂົ້າດ້ວຍກັນ ເຮົາໄດ້ກິນ ພໍ່ແມ່ເຮົາໄດ້ກິນ ເຮົາໄດ້ກິນ ຍາດຕິພີ່ນ້ອງທີ່ຕາຍໄປໄດ້ກິນ. ເມື່ອເຮົາມາວັດ ເຮົາມາກິນ ແລ້ວກໍມາຕານດ້ວຍ ຄືມາຕານດ້ວຍ ເຮົາຕານເສັດແລ້ວ ທຸກເຈົ້າຮັບແລ້ວ ກໍເຮົາໄດ້ກິນຮ່ວມກັນ. ເຮົາກໍຍະມາທີ່ອີຕະຫຼອດ ພໍ່ແມ່ກໍຮູ້ສຶກວ່າ ມີກຳລັງວັງຊາ ມີພົບມີຊາດທີ່ດີຂຶ້ນນະ. ອັນນີ້ຄວາມໝາຍຂອງການທຳບຸນນະ. ເອົາລະ ທີນີ້ເລື່ອງສາລາທີ່ເຮົາກຳລັງຍະນີ້ນະ ເພາະວ່າເວລາຫຼວງພໍ່ກັບໄປອາເມລິກາເນີ້ຍ ໂຄງການຕ່າງໆສ້າງຄ້າງໄວ້ເນີ້ຍ ຍະບໍ່ໄດ້. ເວລາຫຼວງພໍ່ມາກໍເລີຍຟັ່ງຍະ. ຕອນນີ້ກໍເລີຍຢ່າງທີ່ເຮົາຫັນເນີ້ຍ ຕີນທາດຍັງບໍ່ແລ້ວເທື່ອ ຄືນັນທິດກັບກຸ່ມຂອງອຸດມາຍະ ນັນທິດຍະທັງຫຼັງສາມດ້ານ ອຸດມັນກຳລັງຫາວ່າງກໍມາຍະດ້ານໜ້ານີ້ ພາຍໃນອາທິດນີ້ໜ້າຈະແລ້ວ ແລ້ວ ກໍເລີຍວ່າ ຕັ້ງປຸ້ນຫຳຫຼັງກຸຕິນະ ກໍລຸງນວຍເປັນເຈົ້າພາບຮ່ວມກັບຫຼວງພໍ່ ແລ້ວກໍເອົາພີ່ນ້ອງເຮົາມາທຳຮ່ວມກັນ. ສ່ວນໃດຄົນໃດຕ້ອງການຄ່າແຮງງານ ຄ່າປະຈຳວັນ ເຮົາກໍຈ່າຍໄປ, ຄົນໃດຢາກບໍລິຈາກ ເຮົາກໍຈ່າຍໄປ. ຢ່າງເພື່ອນຍານິດກັບບິນເນີ້ຍ ກໍມາບໍລິຈາກແຮງງານ ແລ້ວກໍມາຊ່ວຍບາງຄັ້ງບາງຄາວ ດີບໍ່ດີບໍລິຈາກເງິນພ້ອມພຸ້ນເນາະ ມີຄືກັນແຫຼະ. ລຸງນວຍເທິງລູກເທິງຫຼານເທິງຫຍັງ ເພາະນັ້ນຫຼັງນັ້ນຖ້າເຮົາໃຊ້ເງິນມັນອາດຈະເກືອບແສນນະ ໃຊ່ກໍ ທີ່ເຮົາໃຊ້ແຮງຊ່ວຍກັນ ຄົນໃດມີຫຍັງກໍຊື້ໃສ່ກັນ ລູກຊ່ວຍກັນ. ແລ້ວກໍມັນຍັງແຫມສອງຫຼັງທີ່ເນີ້ຍ ຫຼັງຂອງໝໍຖາວອນ ແຫມຫຼັງໜຶ່ງຂອງລຸງລັນ ລຸງລັນປານາເນີ້ຍ ເພິ່ນນີ້ຍະ ແຕ່ວ່າຊ່າງເຮົາກໍຍາກງານໃຈເຢັນເນາະ ບໍ່ຮູ້ຈະແລ້ວເມື່ອໃດ ຫຼັງທັງໄດ້ 15 ລຽວວິ່ງໄປນີ້ ຫຼັງທັງໄດ້ 15 ວັນແລ້ວ ເປັນເດືອນແລ້ວນະ ເພາະວ່າມັນ ໄອ້ຂອງບໍ່ຄົບ ເຮົາຕັ້ງໃຈໄວ້ຍະເປັນແບບຫຼັງນີ້ນະ ຍະເປັນແບບ ຖ້າໃຜຍະຕໍ່ໄປຄືເອົາແບບຫຼັງນີ້ເດ້ນະ ແລ້ວກໍຍະດີນ້ອຍບໍ່ໄດ້ຈ້ານະ. ອັນນີ້ກໍຊ່ວຍກັນນະ. ແລ້ວກໍເລື່ອງຕໍ່ມາຍະສາລາໃຫຍ່ນີ້ກໍຢ່າງທີ່ບອກໄປແລ້ວວ່າ ປີແລ້ວເຮົາທອດກະຖິນໄດ້ 450,000 ເຮົາກໍເລີຍມາຈ້າງຊ່າງ ເປັນຄ່າຈ້າງຊ່າງ 400,000 ປາຍນີ້ນະ. ແຕ່ສ່ວນວັດສະດຸຫຍັງຕ່າງໆນີ້ ອາຈານປະພາພັດກັບໂຍມທາງກຸງເທບ ເພິ່ນຈະເປັນເຈົ້າພາບເອງ ເພິ່ນທອດກະຖິນປີແລ້ວ ປີນີ້ເພິ່ນຈະມາທອດແຫມນະ. ເພິ່ນວ່າຕັງຖ້າບໍ່ກຸ້ມບໍ່ພໍກໍເອົາເງິນໄປໃຊ້ກ່ອນ ກໍທຳພິທີທອດທີຫຼັງອີກ ເພິ່ນວ່າ. ອາຈານກໍດີ ເພິ່ນລວກກັນເນາະ ແຕ່ບໍ່ຮູ້ວ່າເປັນເງິນກີ່ແສນກີ່ລ້ານ ບໍ່ຮູ້ວ່າເພິ່ນຮັບຜິດຊອບກັນເອງ. ອັນນັ້ນເຮົາບໍ່ຕ້ອງໄປເລ່ຍລາຍບໍລິຈາກ ຄົນນັ້ນ 5 ບາດ ຄົນນີ້ 10 ບາດ ອັນບັນຊີເປັນປີຍັງບໍ່ໄດ້ແຕ່ພໍແສນນີ້ນະ ມັນກໍເລີຍຈ້າ ເພິ່ນກໍເລີຍເປັນເຈົ້າພາບເອງນະ. ມັນກໍມີຫຼາຍໂຄງການທີ່ເຮົາຕ້ອງຍະ ເລື່ອງຂອງໂຊລາເຊວເນາະ ໂຊລາເຊວນີ້ ໄຟເຮົາເສຍຄ່າໄຟເດືອນ 2,000 3,000 ບາງເດືອນກໍເກືອບ 4,000 ມັນສູງຂຶ້ນເລື້ອຍໆ. ຖ້າເກີດຫຼວງພໍ່ບໍ່ຢູ່ວັດເນີ້ຍ ຄົນທີ່ມາເສຍຄ່າໄຟກໍບໍ່ໄຫວ. ຫຼວງພໍ່ກໍເລີຍ ໂອ້ ໂຍມຟັງ ໂຍມກໍຫັນຕົວວ່າ ແປະແສງທຽນເຂົາເສຍຄ່າໄຟເດືອນ 4,500 ພໍຫຼັງຈາກໄອ້ຕິດໂຊລາເຊວເສຍເດືອນລະ 800 ເຂົາໃຊ້ໜັກນະ ແຕ່ທີ່ເປັນ 10 ແຜງ ເພິ່ນໃຊ້ 24 ແຜງ. ຕອນນີ້ເພິ່ນກໍໃຊ້ໄຟໂຊລາເຊວ ບອກວ່າ ອັນນັ້ນຫຼວງພໍ່ຕິດທີ່ວັດຂອງແພດແສງທຽນກໍຊ່ວຍມາ 50,000. ຄຸນມະລິສາຢູ່ອາເມລິກາພຸ້ນ ເອົາ ຫຼວງພໍ່ຕິດໂຊລາເຊວໄດ້ກໍ ເຂົາເຈົ້າຊ່ວຍ 100,000 ແລ້ວກໍໄດ້ 150,000. ປ້າແຕວໃຈຂຶ້ນ ໂອ້ ອົດບໍ່ໄດ້ ປ້າແຕວກໍຄືມາແຖມ 30,000 ໃຈຂຶ້ນ ກໍເລີຍໄດ້ມາ 180,000. ທີ່ໂຍມທີ່ມາປະຕິບັດທຳຢູ່ນີ້ ວັນນັ້ນເພິ່ນໂອນເຂົ້າມາກໍຄົບ 200,000 ພໍດີ. ເຮົາກໍບໍ່ໄດ້ ແລ້ວກໍລຸງນວຍເນາະ ລູກຫຼານຂອງລຸງນວຍບໍລິຈາກສົມທົບ ກໍຫຼາຍພັນຢູ່ກັນເນາະ ຫຼາຍພັນ. ອັນນີ້ກໍໝາຍຄວາມວ່າ ເຮົາກໍຢາກໄດ້ອານິສົງ ຈິດໃຈສະຫວ່າງສະໄຫວ ຕາສະຫວ່າງສະໄຫວ. ເພິ່ນກຳລັງມາຕິດຕັ້ງແລ້ວຕະວາເນີ້ຍ ຕິດຕັ້ງແລ້ວຕະວາກໍໃຊ້ໄດ້ ແຕ່ວ່າໄລຍະໜ້າຝົນນີ້ເຂົາບໍ່ຕ້າເດ ບາງວັນມີແດດ ບາງວັນບໍ່ມີແດດ. ແລ້ວກໍເຄື່ອງເຮົາ ເຄື່ອງປັ່ນໂມ້ປູນກັບເຄື່ອງປັ່ນໄຟນະ ຖ້າຫາກວ່າມັນໃຊ້ໄຟກະຊາກເນີ້ຍ ໄຟມັນຈະຕົກ. ພໍໄຟຕົກ ເຄື່ອງໄອ້ໂຊລາເນີ້ຍ ມັນກໍຈະຢຸດໄປ. ພໍເຄື່ອງເຂົ້າທີ່ປັບ ມັນກໍທຳງານໃຫ້ໃໝ່. ອັນນີ້ວ່າເປັນທຳມະດາ ມັນໃຊ້ໄຟແຮງກັນວ່ານະ. ຖ້າບໍ່ໃຫ້ຕົກ ກໍຄືໄປຍ້າຍໝໍ້ໄຟຈາກບ້ານອີ່ຕາຍຂຶ້ນມາໄວ້ບົນເວ ຈະບໍ່ຕົກເລີຍອັນນັ້ນນະ. ແຕ່ນີ້ໄຟຕົກ ເພາະໄຟມານອນສາຍເປັນກິໂລ ເຂົາວ່າ ໄຟມານອນສາຍ ມັນໄກແກ. ແລ້ວຖ້າຫາກວ່າບໍ່ໄຟຕົກ ເອົາໝໍ້ໄຟໃຫຍ່ມາ ຍັງບໍ່ມີ ມາໄວ້ຕີນທາດນີ້ກໍໄດ້ ໄວ້ຕີນທາດນີ້ ແຕ່ເຮົາກໍເອົາມາ ກໍໄປຖາມໄຟຟ້າໃນວຽງ ຍ້າຍໄດ້ກະຕ້ອງເສຍຄ່າໝໍ້ໃຫ້ບໍ່ຕ່ຳກວ່າແສນນີ້ວ່າ. ໂອ້ ຍັງບໍ່ນັບບໍ່ໃຫຍ່ ກໍເລີຍບໍ່ກ້າຍ້າຍເດນະ ເອົາໄວ້ຫັ້ນກ່ອນ. ນັ້ນກໍເລີຍວ່າ ຕໍ່ໄປເຮົາຈະຕິດຕັ້ງແບັດເຕີຣີເຊບໄຟກາງວັນເອົາໄວ້ທີ່ມັນເຫຼືອນະ ເຮົາກໍໃຊ້ໄຟກາງຄືນກັບແບັດເຕີຣີ. ຕອນນີ້ເຮົາຕິດໂຊລາເຊວນີ້ ມັນໃຊ້ສະເພາະກາງວັນນັ້ນນະ ກາງຄືນໃຊ້ບໍ່ໄດ້ ເພາະກາງຄືນບໍ່ມີແດດນະ. ຖ້າຢາກໃຫ້ມັນໃຊ້ກາງຄືນໄດ້ ກໍຕ້ອງໄປຊື້ ນັ້ນລັດມາ ນັ້ນບອກວ່າ ຕໍ່ໄປຖ້າຍາກແບັດເຕີຣີບໍ່ຍາກ ດຽວຜົມຈັດການຕໍ່ໃຫ້ກໍໄດ້ນະ ບໍ່ແນ່ນະ. ເປັນໜານໄດ້ຫຍັງ ເປັນແລ້ວ ຮ້ອງໜານໄວ້ກ່ອນ. ອັນລັດປີຜູ້ໃຫຍ່ບ້ານເຮົານີ້ເນາະ ກໍມີຄົນອາສາຮັບນະ. ອັນນີ້ຄືລາຍການ ຖ້າຫາກວ່າຍະໄອ້ສາລາໃຫຍ່ແລ້ວ ໃຫ້ມັນປົນ ແຕ່ຊ່າງມັນບອກວ່າປະມານ 2 ເດືອນເນາະ ແລ້ວເນາະ 2 ເດືອນ ບໍ່ເກີນ 3 ເດືອນ. ກະ ລະຫຼັງນັ້ນແລ້ວນະ ສາລາໃຫຍ່ແລ້ວ ເຮົາເຖິງມາຄິດເລື່ອງຖະໜົນກັນ. ຕອນນີ້ບໍ່ຄິດເລື່ອງຖະໜົນເດ້ ເພາະຫຍັງ ໃນຊ່ວງທີ່ຍາກງານໜັກໄວ້ ຍາກຖະໜົນຕົວດຽວ ຖະໜົນພັງກໍເສຍເງິນໃຫ້ມັນນະ. ຍາກຂອງໜັກລຽບຮ້ອຍ ທາງບົນກໍຍາກຖະໜົນທີຫຼັງ ຖະໜົນຍັງບໍ່ໄດ້ເສຍອີກນະ. ເພາະນັ້ນກໍລຳບາກຂຶ້ນລົງໜ້ອຍ ເປັນຫຍັງນະ. ຖະໜົນນັ້ນອອກແລ້ງພຸ້ນເດ ອອກແລ້ງພຸ້ນ. ຖ້າແມ່ອອກຈັດກັບເຂົ້າແລ້ວບອກຫຼວງພໍ່ເດີ ຫຼວງພໍ່ຈະໄດ້ເທດຈົບ. ຖ້າເທດບໍ່ຈົບເດ ອັດຕະຍາກໍເຂົ້າບໍ່ແລ້ວ ກໍເທດໄປເລື້ອຍໆນະ. ອັນນັ້ນກະ ອັນນີ້ຄືເລື່ອງທີໜຶ່ງ ຄືເລື່ອງກອງທຶນເນາະ. ເລື່ອງທີສອງ ຕານຂັນເຂົ້າ ເລື່ອງກັບເຂົ້າກັບປາ ບຸນທີ່ທຳນີ້ໄປເຖິງພໍ່ແມ່ພີ່ນ້ອງທີ່ຕາຍໄປແລ້ວໄດ້ຈັ່ງໃດ. ກໍເລື່ອງທີສາມ ເລື່ອງກໍ່ສ້າງໃນວັດຕ່າງໆນີ້ ເຮົາຢາກແລ້ວປະມານ ສະເພາະຕີນທາດນີ້ນະ ຢາກແລ້ວສິ້ນເດືອນແລ້ວ ວັນອາທິດ ໃຫ້ແລ້ວເນາະ. ອຸດ ໜ້າຈະແລ້ວທັນກໍ ຖ້າແລ້ວບໍ່ທັນ ພໍ່ປັບເປັນວັນເລີຍນະ ປັບເປັນວັນເລີຍ. ວັນລະຂີ້ບາດກໍວ່າກັນ ແລ້ວກໍເນີ້ຍ ສັນຍາໄປເຖິງແຄ່ວັນທີ 30 ພຸ້ນນະວ່າ ນີ້ເຫຼືອແຕ່ໄດ້ 5-6 ວັນຢູ່ເນາະ ໜ້າຈະແລ້ວ. ແຕ່ບໍ່ຈະໄປເລັ່ງໄປເລັ່ງມາ ຂອງບໍ່ງາມບໍ່ເອົານະ. ບໍ່ຕ້ອງເລັ່ງ ໃຫ້ມັນໄດ້ງາມໄວ້ກ່ອນກໍແລ້ວກັນ. ອັນນີ້ກໍທີ່ຄົນເປັນເຈົ້າພາບ ກັບໂຍມທີ່ເພິ່ນມາປະຕິບັດທຳ ເພິ່ນຊື່ຄຸນມະຍຸຣີເນາະ ເພິ່ນບໍລິຈາກໄວ້ສຳລັບຕີນທາດ ເພິ່ນບໍລິຈາກໄວ້ ເອົາເຂົ້າຫັ້ນ 20,000 ກໍເຫຼືອ 30,000 30,000 ນີ້ກໍຄືສະເພາະຕີນທາດ ງົບຕີນທາດນີ້ນະ. ອັນນີ້ກໍຄືສ່ວນໜຶ່ງທີ່ເຮົາໄດ້ຍະໄດ້ແປງກັນນະ. ແລ້ວກໍທີ່ສຳຄັນກໍຄືວ່າ ເຮົາຢາກຈະໄດ້ທີ່ໃຫ້ພໍ່ແມ່ໃນຄອບຄົວເຮົາເນີ້ຍ ມີສ່ວນໄດ້ຮັບບຸນໂຕນີ້ ກອງທຶນນີ້ນະ ກໍຄືລູກຫຼານຕ້ອງປ່ຽນກັນມາວັນພະນະ. ຄືໝາຍຄວາມວ່າຄອບຄົວນີ້ມີ 10 ຄົນເນີ້ຍ ວັນພະມາຈັກຄົນກໍໄດ້ ແຕ່ວ່າເງິນກອງທຶນນີ້ກໍດູແລທັງໝົດຄອບຄົວເໝືອນກັນນະ ຕາມຄວາມເໝາະສົມ. ສ່ວນຈະຊ່ວຍຈະໃດ ຈະຮືຈະໃດນີ້ ກຳມະການທັງຫ້າຄົນນີ້ເພິ່ນຈະພິຈາລະນາ ບໍ່ໃຊ່ວ່າຫຼວງພໍ່ຕັດສິນໃຈນະ ວ່າຄົນນັ້ນຈະຊ່ວຍ ຄົນນີ້ຈະໄດ້ບໍ່ຊ່ວຍ ຄົນນັ້ນຊ່ວຍໜັກຈະໄດ້ ຄົນນີ້ຊ່ວຍໜ້ອຍນີ້ ກໍໄປດ່າກຳມະການເອົານີ້ ໄປດ່າຫຼວງພໍ່ບໍ່ໄດ້. ຫຼວງພໍ່ມີແຕ່ຊ່ວຍຫາເງິນເຂົ້າກອງທຶນນັ້ນນະ. ອັນນີ້ກໍຄືໃນສ່ວນໜຶ່ງທີ່ເຮົາໄດ້ຍະໄປນະ. ແລ້ວກໍເລື່ອງຕໍ່ມາ ເລື່ອງດູແລສຸຂະພາບສຳລັບບົນວັດນີ້ ດຽວຢາກໃຫ້ຄຸນພິມຊີ້ແຈງກັບໂຍມທີ່ມາວັນນີ້ ເພິ່ນຊີ້ແຈງເລື່ອງນີ້ວ່າ ອັນນີ້ຄືນ້ຳໝັກອະໄລນະ? ອັນນ້ຳສະໝຸນໄພຫິງຫາຍເນາະ. ສ່ວນມີຄຸນນະພາບໄງ ດຽວຄຸນມາຊີ້ແຈງແທນຫຼວງພໍ່ກັນ ຫຼວງພໍ່ຍັງໄມ່ມີຂໍ້ມູນນະ. ມາຈາກໄຊນາດ ມາຈາກໄຊນາດເນາະ ເພິ່ງມາເຖິງຊ່ວງເຊົ້ານີ້ເອງ ຍັງໄມ່ໄດ້ພັກເລີຍ ໃຫ້ມາຟັງທຳກັນກ່ອນນະ. ກະຂໍໃຫ້ເຮົາໄດ້ເຂົ້າໃຈວ່າ ການດູແລສຸຂະພາບເນີ້ຍ ມັນເປັນການປ້ອງກັນໂລກໄພໄຂ້ເຈັບດີກວ່າ ຖ້າມັນເປັນແລ້ວເນີ້ຍ ມັນຮັກສາຍາກ ມັນເສຍເງິນ. ແຕ່ຖ້າເຮົາປ້ອງກັນຕອນທີ່ມັນເຂັ້ມແຂງຢູ່ນີ້ ມັນບໍ່ຕ້ອງໄດ້ປ່ວຍ ບໍ່ຕ້ອງເສຍການເສຍງານ ບໍ່ຕ້ອງເສຍເງິນເສຍທອງ ບໍ່ຕ້ອງເສຍເວລານະ ແລ້ວກໍບໍ່ໄດ້ເສຍຂອງ. ແຕ່ວ່າເຮົາສ່ວນໃຫຍ່ເຮົາປະໝາດ ຕອນດີໆນີ້ບໍ່ໃຄ່ປ້ອງກັນເດ້ ເອົາເວລາເປັນພຸ້ນແລ້ວກໍຫາທາງປ້ອງກັນກັນນະ ມັນກໍເລີຍຍາກ ມັນກໍເດືອດຮ້ອນໝໍນະ. ເຮົາກໍຢ່າໄປລົງຊ່ອມ ໂຮງພະຍາບານ ລົງຊ່ອມເຕັມໄປດ້ວຍລົດນີ້ນະ. ລົດຫຍັງ ຄືຄົນປ່ວຍນີ້ເໝືອນລົດ ຮ່າງກາຍນີ້ເໝືອນລົດ ໃຈຂອງເຮົານີ້ເໝືອນຄົນຂັບນີ້ນະ. ຄົນຂັບລົດມັນລຸເລັວເພາະຫຍັງ? ເພາະຄົນຂັບບໍ່ເກັ່ງ ຂັບໄປຈົນເຫຼົ້າ ຂັບໄປຈົນຢາ ຂັບໄປຈົນງານໜັກ ຂັບໄປຈົນອຸບັດຕິເຫດ ມັນກໍຍາກໃຫ້ບໍ່ສະບາຍນະ. ອັນນີ້ໃນສ່ວນໜຶ່ງເຮົາຈະໃຫ້ແຕ່ລະຄົນມີສຸຂະພາບດີ. ແລ້ວຕໍ່ມາເລື່ອງຢ່າງໜຶ່ງກໍຄື ຢາກຈະບອກຮູ້ວ່າຊ່ວງນີ້ຄູບາອາຈານຂອງຫຼວງພໍ່ນີ້ ຄືຫຼວງພໍ່ຄຳຂຽນ ເພິ່ນມໍລະນະພາບຕະວານນີ້ ວັນທີ 23 ເນາະ ປະມານຕີ 4. ຫຼວງພໍ່ຄຳຂຽນນີ້ເປັນອາຈານລຸ້ນຕົ້ນໆຂອງຫຼວງພໍ່ທຽນ ຕັ້ງແຕ່ປຸ້ນປີ ພ.ສ. 210 ປຸ້ນນະ ເພິ່ນບວດນະ ກໍຢູ່ເຜີຍແຜ່ມາຈົນເຖິງປັດຈຸບັນນີ້ 47 ປີ 47 ປີເນີ້ຍ ກໍປາກົດວ່າເພິ່ນກໍດັງໄປທົ່ວໂລກເນາະ ໄປເຜີຍແຜ່ໃນຈີນ ຄືເຮົາແບ່ງໂຊນກັນ ອາຈານທອງ ຫຼວງພໍ່ຄຳຂຽນໄປທາງໂຊນທາງເອເຊຍຕາເວັນອອກສຽງໃຕ້ ໄປຈີນ ໄປຮົງກົງ ໄປມາເລເຊຍ ໄປທາງດ້ານນີ້ ແຕ່ຫຼວງພໍ່ກັບອາຈານໄດ້ຮັບຜິດຊອບທາງດ້ານຢູໂຣບກັບອາເມລິກາ ໝາຍຄວາມທາງອາເມລິກາ ທາງຢູໂຣບ ມາກັບອາຈານໄດ້ຮັບຜິດຊອບທາງນັ້ນ ມາກໍເຂົາກໍສ້າງວັດຖວາຍຢູ່ລາສເວກັສເນີ້ຍ ມາກໍພາໄປຢູ່ຫັ້ນຫ້າອົງຕອນນີ້ນະ ແລ້ວອາຈານດາຢູ່ຄອນເນັກຕິກັດພຸ້ນ ນັ້ນຂ້າມໄປທາງຢູໂຣບນີ້ ເອົາມາໄປບຸກເບີກໄວ້ກ່ອນ ຂ້າມໄປປີນີ້ເປັນປີທີສອງແລ້ວນະ ໄປອົບຮົມທີ່ຝຣັ່ງເສດເດືອນໜຶ່ງ ໄປເຢຍລະມັນ 7 ວັນ ໄປອອສເຕຍ 7 ວັນ ໄປເຊັກໂກສະໂລວາເກຍ 3 ວັນ ໄປອີຕາລີວັນ ກໍວົນກັບມາຫາບ້ານເຮົາພໍດີນະ. ເພາະສະນັ້ນງານນັ້ນກໍໜັກເລື່ອງພຸ້ນ ເອົາມາຕ້ອງໄປທັງພຸ້ນທຸກ 6 ເດືອນ ແຕ່ມາປີນີ້ ເອ ມາວ່າຫຍັງຂອງຄຳການີ້ບໍ່ລັງບໍ່ໄດ້ກັບຈັ່ງໃດ ເພາະສາລາວ່າເຂົາຈະສ້າງຄືປີໃດ ເຮົາກໍບໍ່ໄດ້ຢູ່ວັດ ເຂົາກໍເລີຍບໍ່ສ້າງ ແຕ່ວ່າປີນີ້ຖ້າຫຼວງພໍ່ບໍ່ຢູ່ວັດກໍຈະສ້າງບໍ່ແລ້ວນີ້ນະ. ແລ້ວບໍ່ຮູ້ຕັດສິນໃຈກັນອອກພັນສາແລ້ວນີ້ນະ ຈະແລ້ວບໍ່ແລ້ວ ບາງທີກະສາລາແລ້ວໄດ້ໄປນະ. ກະອັນນີ້ຄືສິ່ງທີ່ລາຍງານວັນນີ້. ດັ່ງນັ້ນຫຼວງພໍ່ຄຳຂຽນທີ່ເພິ່ນມໍລະນະພາບໄປເນີ້ຍ ເພິ່ນໃຫ້ເກັບໄວ້ ເພິ່ນຂຽນພິໄນກຳໄວ້ໝົດອະ ເພາະວ່າເພິ່ນປ່ວຍມະເຮັງຕ່ອມນ້ຳເຫຼືອງທີ່ຄໍ ທີ່ຫຼອດສຽງຂອງເພິ່ນນະ ໄດ້ປະມານປີກວ່າ 2 ປີແລ້ວເນາະ ເພິ່ນກໍຢູ່ມາໄດ້ເລື້ອຍໆ ຈົນກະທັ່ງມາລຸກບໍ່ໄຫວ ກໍປະມານສັກເດືອນມານີ້ ກໍເພິ່ນເສຍ ເພິ່ນກໍສັ່ງເອົາໄວ້ ສັ່ງໄວ້ວ່າໃຫ້ເກັບໄວ້ 15 ວັນ ແລ້ວບໍ່ຕ້ອງໄປຈັດພິທີວ່າໃຜເປັນເຈົ້າພາບບໍລິຈາກຕາອັນອີ ບໍ່ຕ້ອງ ແມ່ແລງມາກໍພາກັນໄປສວດມົນແປຢະ ແລ້ວກໍເທດໃຫ້ກັນຟັງ ຕັ້ງແຕ່ວັນ 23 ເຖິງວັນທີ 6. ທີນີ້ອາດຕະມາຈະໄປທັນທີກໍບໍ່ໄດ້ ເພາະງານຂາມກາຢູ່ກັບວັດ ນັກປະຕິບັດທຳເຮົາຂາມກາຢູ່ກັບວັດ ເຮົາກໍຕ້ອງຢູ່ ກໍເລີຍບອກໃຫ້ເພິ່ນ ແຕ່ວ່າເພິ່ນໂທມາບອກວ່າ ຫຼວງພໍ່ຈະມາວັນໃດ? ກໍເລີຍບອກເອົາໄປວັນທີ 30 ກໍແລ້ວກັນ ວັນທີ 30 ເຮົາເປັນເຈົ້າພາບ ເອົາລວບລວມປັດໄຈເງິນທອງຂອງຄູບາອາຈານເນີ້ຍ ຂອງຍາດໂຍມຂອງເຮົາເນີ້ຍ ໄປເປັນກອງກາງໃຫ້ເພິ່ນ ເວລາເພິ່ນຈັດງານສົບ ເວລາເຜົາ ເວລາຕ້ອງໃຊ້ເງິນຫຼາຍນະ ເຮົາກໍຢາກເປັນກອງກາງ. ວັນນີ້ວັນທີ 30 ຫຼວງພໍ່ ຍາດໂຍມໄປ ວັນທີ 31 ເປັນເຈົ້າພາບ ດູແລການສວດ ການຢູ່ການກິນເພິ່ນ. ວັນທີ 1 ຫຼວງພໍ່ກໍຕ້ອງຟັ່ງເຂົ້າກຸງເທບ ເພາະຫຼວງພໍ່ຈະມີງານອົບຮົມທີ່ອາສົມສິນ ຕັ້ງແຕ່ວັນທີ 2 ເຖິງວັນທີ 6 ແຕ່ຫຼວງພໍ່ຕ້ອງອົບຮົມໄດ້ແຄ່ 5 ວັນ ເຖິງວັນທີ 5 ເພາະວັນທີ 6 ເພິ່ນຈະເຜົາ ຄົບ 15 ວັນນີ້ກໍ ໝາຍຄວາມວ່າອົບຮົມຢ່າໄປສິ້ນສຸດວັນທີ 25 ຫຼວງພໍ່ກໍຕ້ອງຟັ່ງຂຶ້ນໄຊຍະພູມ ໝາຍຄວາມໄປທ່ຽວນີ້ຕັ້ງແຕ່ 30 ໄປເຖິງ 7 ນີ້ ພຸ້ນນະ ກັບວັນທີ 7 ວັນນີ້ເດ້ນະ ໄດ້ກັບເດ້ນະ. ອັນນັ້ນໃນຊ່ວງນັ້ນຫຼວງພໍ່ບໍ່ໄດ້ ຫຼວງພໍ່ໄດ້ເລັ່ງງານເລື່ອງພະທາດຂອງອັນທິດອຸດກະນັນດິດ ນັນສິດທິດໃຫ້ແລ້ວກ່ອນວັນທີ 30 ນີ້ນະ ເພາະຫຼວງພໍ່ບໍ່ໄດ້ຢູ່ດູແລໃນຊ່ວງນັ້ນ. ແລ້ວກະເລື່ອງວ່າໃຜຢາກໄປ ໃຜບໍ່ໄດ້ໄປກະລວບລວມບໍລິຈາກກັນໄປກໍໄດ້ ເພາະຫຼວງພໍ່ຄຳຂຽນມີລູກສິດລູກຫາທົ່ວໂລກ ເພາະເພິ່ນເຄີຍໄປອົບຮົມໄປເປີດຢູ່ທາງອາເມລິກາມາກ່ອນ ແລ້ວກໍໝູ່ຫຼວງພໍ່ກໍຕວຍໄປທີຫຼັງນີ້ນະ. ອັນນັ້ນນີ້ເຮົາແບ່ງງານກັນທຳ ວິທີການຂອງຫຼວງພໍ່ທຽນໄດ້ແຜ່ໄປທົ່ວໂລກ ໂດຍໝູ່ການເຮົາທຳງານຮ່ວມກັນ ເວລາກັບມາເຮົາກໍມາຊ່ວຍກັນ ໂດຍສະເພາະປີນີ້ ກໍມີໂຄງການໃໝ່ເລື່ອງການດູແລສຸຂະພາບນະ. ຄຸນພິມທີ່ມາປະຕິບັດກັບເຮົາຢູ່ນີ້ ເພິ່ນກໍ ຮຽກວ່າໃນຊີວິດມີບັນຫາຂອງເພິ່ນ ເພິ່ນກໍຢາກປະຕິບັດທຳ. ຫຼວງພໍ່ກໍເລີຍບອກໃຫ້ມາປະຕິບັດທຳຢູ່ແພຮ່ແສງທຽນ ວ່າ ເອົາ ໄປປະຕິບັດທຳສັກເດືອນໜຶ່ງ ມາທຳງານສັກເດືອນໜຶ່ງ ສະຫຼັບກັນໄປອີກ ພໍດູສັກ 6 ເດືອນເປັນຈັ່ງໃດພ້ອງ. ເອົາໄປເອົາມາເພິ່ນໄດ້ຜົນ ປະຕິບັດທຳໄດ້ເດືອນໜຶ່ງ ພໍ່ເລີຍສົ່ງໄປອົບຮົມເລື່ອງແພດທາງເລືອກຢູ່ຊຽງໃໝ່. ກັບມາກໍມາຝຶກ ພໍດີມາປະໃສ່ອາຕອງເປັນອຳມະພຶກອຳມະພາດພໍດີ ແກກໍເລີຍໃຊ້ວິຊາພໍດີເດ້ນະ. ກັບມາກໍມາຮັກສາອາຕອງ ຖ້າອາຕອງຖ້າບໍ່ມີວິຊານີ້ ເປັນອີ່ຕາຍໄປແລ້ວ. ຕອນນີ້ກໍຍັງຢູ່ນະ ຍັງຢູ່ ເຖິງບໍ່ດີຂຶ້ນ ແຕ່ວ່າມັນເປັນໜັກຫັ້ນເນາະ ຍັງຢູ່. ເພາະນັ້ນຕໍ່ມາກໍເພິ່ນມີການຮັກສາ ເພິ່ນມີປະສົບການໜັກຂຶ້ນ ໜັກຂຶ້ນ ກໍປາກົດວ່າຄົນໃນວັດກໍພອຍສະບາຍດ້ວຍ. ຄົນໃດເຈັບຫັ້ນປວດນີ້ເປັນຫຍັງ ເພິ່ນກໍແກ້ໄຂ. ເພາະສະນັ້ນ ຍາຍມອຍວັນນີ້ເສັດຕັກບາດແລ້ວບໍ່ຮູ້ກັບເລີຍນະ ຕ້ອງປະໝໍກ່ອນນະ ວ່າເປັນຫຍັງພ້ອງນະ. ແຕ່ວ່າມາຈາກອຸດຕະດິດ ມາຈາກອຸດຕະດິດ ເພິ່ນກໍຈັບກໍດີຂຶ້ນ ນັ້ນເປັນ ຄ້າຍໆຈະເປັນອຳມະພຶກ ພໍດີຂຶ້ນ ເພິ່ນກໍເລີຍບໍລິຈາກເງິນເຂົ້າຖົງ 1000 ກວ່າບາດນັ້ນວ່ານີ້ນະ. ນີ້ຮັກສາກັນທີ່ເອະ. ດັ່ງນັ້ນ ໃນເລື່ອງຂອງການດູແລສຸຂະພາບຂອງກັນແລະກັນນີ້ ຫຼວງພໍ່ຢາກຈະໃຫ້ຊ່ວຍກັນ ເອົາແຮງກັນພໍຊຶ່ງກັນແລະກັນ ຢາກໃຫ້ເປັນຕົວຢ່າງໃນບ້ານໝູ່ເຈັດນີ້ກ່ອນ. ນອກນັ້ນເຮົາໄປພັດທະນາໄປເລື່ອງຄວາມສະອາດກາ ຫຼຸມຂະຫຍະກາ ການປູກການຝັງຕ່າງໆ ທີ່ເປັນຢູກເປັນຢາສວນສະໝຸນໄພ. ເພາະສະນັ້ນ ຫຼວງພໍ່ກໍເລີຍໃຫ້ລຸງວັນທີ່ຍົກເຂົ້າວັດ ຫຼວງພໍ່ກໍເສຍຄ່າຈອບຄ່າສຽມໄປໜ້ອຍໜຶ່ງ ເພິ່ນກໍຍົກເຂົ້າວັດປະມານເກືອບ 10 ໄຮ່ເນາະ ລຸງວັນ ປະມານ 15 ໄຮ່ 15 ໄຮ່ເນາະ. ຫຼວງພໍ່ກໍເລີຍໄຖ ເອົາແມັກໂຄ ຕອນແລກເອົາລົດໄອ້ກອນມາໄຖ ລົດໄຖນະ ໄຖບໍ່ໄຫວ ລົດຈະຕົກດອຍ ມັນຈິ້ງຫັ້ນເນາະ. ກໍເລີຍຕິດຕໍ່ແມັກໂຄມາໄຖ ແມັກໂຄ ໂອ້ ຫຼວງພໍ່ທີ່ພໍທໍ ຜົມບໍ່ກ້າໄປນະ ອັນ ໂອ້ ດຽວນີ້ມັນ ຄສຊ ດ້ວຍເນາະ. ມາກໍເລີຍຍົກສາຍອູ້ກັບຄຸນບຽວ ເປັນອັນປ່າໄມ້ອຳເພີຢູ່ເດັ່ນໃຈນີ້ ເປັນພີ່ເຂີຍ ນ້ອງເຂີຍຄູທານີນະ. ໂອ້ ຫຼວງພໍ່ ສັກ ດຽວສັກກຳກ່ອນ ເຂົາຍັງເຂັ້ມກັນຢູ່ ກຳລັງຕວດ ແຕ່ມື້ນີ້ວ່າໃຜບຸກປ່າລຸກປ່າ ວ່າงี้ເນາະ. ກະວັນໜຶ່ງເອົາມາກໍ ເອົາ ບຽວມານີ້ກ່ອນນີ້ນະ ລອງມາພໍໄດ້ຕິ ມັນເປັນຈັ່ງໃດນະ ຢ່າໄຖໄດ້ບໍ່ໄດ້. ແກກໍມາວັນນັ້ນນະ ວັນທີ່ເຮົາກຳລັງປຸກນັ້ນກໍ ອໍ ຈີບໍ່ມີບັນຫາ ຫຼວງພໍ່ໄຖໄດ້ເລີຍ. ກໍແຫມວັນນະມາກໍເລີຍຮ້ອງແມັກໂຄຜູ້ຈີດມາໄຖ ໄຖເປັນຊັ້ນເປັນຊັ້ນຂັ້ນບັນໄດນະ. ກະວ່າຈະເປັນສວນຜົນລະໄມ້ ສວນສະໝຸນໄພນະ ໂດຍສະເພາະຫິງຫາຍຂອງຄຸນນັ້ນ ໄມ່ຮູ້ເອົາຕົວຢ່າງມາເປົ່າໃນຕົ້ນມັນ ໄມ່ໄດ້ເອົາມາ. ວັນຕໍ່ໄປຄຸນຕ້ອງເອົາມາໃຫ້ຫຼວງພໍ່ດ້ວຍ. ພວກຫິງຫາຍ ພວກພະຍາວານອນພວກນີ້ນະ ມັນຈະແກ້ພູມແພ້. ແຫມອັນໜຶ່ງເກືອບລືມ ເມື່ອວານນີ້ເຂົາສົ່ງເຟສບຸກມາໃຫ້ຫຼວງພໍ່ອ່ານ ເພາະຫຼວງພໍ່ຕ້ອງໄປຕ່າງປະເທດບໍ່ໄດ້ ຫຼວງພໍ່ໃຊ້ເຟສບຸກເຜີຍແຜ່ທົ່ວໂລກນະ. ມີຄົນສົ່ງມາເລື່ອງມັງຄຸດ ຍາແຈກກັນແຕ່ວ່າລະ ເລື່ອງມັງຄຸດໜຶ່ງ ໂອ້ ມີຢູ່ນີ້ນະ. ໃຜອ່ານໜັງສືເກັ່ງບ້າງ ຕາດີ ມາ ດາພັດ ມານີ້ ມາອ່ານໃຫ້ຟັງກຳ. ຕາບໍ່ດີ ຄົນຕາສ້ອມຕາຊຸ່ມເນາະແກ້ວ. ອ່ານນີ້ ເອົາໄມ້ ອ່ານ ໄມ້ເນຍ ບວກ ໄດ້ຍິນກັນເນາະ. ອ່ານໄທ ອ່ານໄທນະ ມັງຄຸດໜຶ່ງ. ນະມັດສະການຫຼວງພໍ່ເຈົ້າ. มังคุดนึ่งช่วยรักษามะเร็งปอด ถุงลมป่องพอง โป่งพอง อากาศ